ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ, କାଙ୍କର ଲେପନ। ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ ରେ, କର୍ମା ଲେପନ। ଏ ହୁଲ ହୁଲି ମାର କର ତାଲି, ମାର କର ତାଲି, ମାର କର ତାଲି। ଦେଇ ହୁଲ ହୁଲି ମାର କର ତାଲି, ମାର କର ତାଲି। ଏ ହୁଲ ହୁଲି ମାର କର ତାଲି, ମାର କର ତାଲି, ହୋ ମାର କର ତାଲି। ଦେଇ ହୁଲ ହୁଲି ମାର କର ତାଲି, ମାର କର ତାଲି, ହୋ ମାର କର ତାଲି। କି ମନୋହର ରେ ମୋର ଦାମ୍ବୋଦର। ସେ ବାବୁକେ ଆନ, ବାବୁକେ। ଆନ ଗୋ, ସେ ବାବୁକେ ଧରିକିରି ଆସ। ଏ ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। କାକ କୋକିଳ କୁମ୍ଭା କୁହାଯାଏ କୁଇଲି ରେ, କୁହାଯାଏ କୁଇଲି। କାକ କୋକିଳ କୁମ୍ଭା କୁହାଯାଏ କୋଇଲି ବା କୁହାଯାଏ କୋଇଲି। କାକ କୋକିଳ କୁମ୍ଭା କୁହାଯାଏ କୁଇଲି ବା କୁହାଯାଏ କୁଇଲି। କାକ କୋକିଳ କୁମ୍ଭା କୁହାଯାଏ କୋଇଲି ବା କୁହାଯାଏ କୋଇଲି। ରାବି ଦେଲେ ଘନ ଘନ ଏଥର ରେ ମୋର ଦାମ୍ବୋଦର। ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଏ ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଯାଇ ଯୁଗି ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ଯାଇ ଯୁଗି ମଲ୍ଲୀ ଦହନା ଫୁଟିଲେ ରେ ନନ୍ଦ କାହ୍ନା। ଏ ଯାଇ ଜୁଇ ମଲ୍ଲୀ ଦହନା ଫୁଟିଲେଣି ରେ ନନ୍ଦ କାହ୍ନା। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ, ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ବା ମଲିନ ହେଲେଣି। ତାରା ଗଣ ମାନେ ମଲିନ ହେଲେଣି ଗୋ, ମଲିନ ହେଲେଣି। ପୂର୍ବ ଦିଗା ଉଦେ ସେ ଦିବାକର ରେ ମୋର ଦାମ୍ବୋଦର। ଏ ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଏ ଦେଖ ପ୍ରଭାତ ସମୟ, କି ମନୋହର ରେ ମୋର ଦାମ୍ବୋଦର। ଉଠ ବାପ ଧନ, ଉଠ ମୋର ଗେହ୍ଲା, ଉଠ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ରାଜା ବୋ, ଉଠ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା, ଉଠ ନୀଲମଣି ରେ ସକାଳ ପାଏଲା। ଉଠ ବାପ ଧନ, ଉଠ ମୋର ଗେହ୍ଲା ଗୋ, ଉଠ ନୀଲମଣି ରେ ସକାଳ ପାଏଲା। ସୁଦାମା ସୁବଳ ତତେ ଡାକି ଡାକି ରେ, ତତେ ଡାକି ଡାକି। ବନ୍ଧୁ ଯେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ସୁଦାମା ସୁବଳ ତତେ ଡାକି ଡାକି ରେ, ତତେ ଡାକି ଡାକି। ବନ୍ଧୁ ଯେ ମଙ୍ଗଳ ତତେ ଡାକି ଡାକି ରେ, ତତେ ଡାକି ଡାକି। ରାଗେ ଜରୟର ନନ୍ଦର କୁମର। କେଉଳି ଯା ରେ। ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର, ଉଡ଼ି ଯା ରେ କଳା ଭ୍ରମର। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ମୋର୍ ଶ୍ୟାମକେ କହେବୁ ରେ, ଶ୍ୟାମକେ କହେବୁ। କାହ୍ନୁକେ କହେବୁ ରାଇର ଖବର, ଉଡ଼ି ଯା ରେ। ଉଡ଼ି ଯା ରେ କଳା ଭ୍ରମର, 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 ଉଡ଼ି ଯା ରେ କଳା ଭ୍ରମର। ହରି ବୋଲ, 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 ହରି ବୋଲ। ଭଜ ଭାଇ ରାଧେ ରାଧେ ଶ୍ୟାମ, ଭଜ ଭାଇ ସୀତା ସୀତା ରାମ। ଭଜ ଭାଇ ରାଧେ ରାଧେ ରାମ, ଭଜ ଭାଇ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ। ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ, ରାଧା କୃଷ୍ଣ ନାଁ ଗାଉଥିଲେ, ନାଇଁ ଛଗି ପାରେ ଯମ। ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ, ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ, ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ, ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ, ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ, ଭଜ ଭାଗି ରାଧେ ରାଧେ ଶ୍ୟାମ, ଭଜ ଭାଗି ସୀତା ସୀତାରାମ। ବୋଲ ବନବାସୀ କି ଜୟ। ବୋଲ ରାଧା କୃଷ୍ଣ କି ଜୟ। ସେଇ ଧୀରାଜର ଅନ୍ନପ୍ରାଶନ ଉପଲକ୍ଷେ ଆସିଥିବାରୁ ତାଙ୍କୁ ରାଧା କୃଷ୍ଣ କୋଟି ପ୍ରଣାମ ଦେଇ ଥାନ୍ତୁ ଆନନ୍ଦ। ହରି ବୋଲ। ସେଇ ମା ସରସ୍ୱତୀ ମା ବିଦ୍ୟାଦାତ୍ରୀ ବିଦ୍ୟା ବୁଦ୍ଧି ରାଘନୀ ଅନ୍ତର ଆନନ୍ଦ। ହରି ବୋଲ। ସେଇ ମା ସୁରେଶ୍ୱରୀ ମା ଦକ୍ଷିଣକାଳୀ ତାଙ୍କୁ ଛତ୍ର ଘାଡ଼ି ରଖିଥାନ୍ତୁ ଆନନ୍ଦ। ହରି ବୋଲ। ତାଙ୍କର ଚରାପଦରେ ପୁଷ୍ପ ବୃଷ୍ଟି କରନ୍ତୁ ଆନନ୍ଦ। ହରି ବୋଲ। ତାଙ୍କର ମାତା ପିତାଙ୍କର ଯଶ ରଖ ଆନନ୍ଦ। ହରି ବୋଲ। ଏହି ଗ୍ରାମବାସୀର ଦେବାଦେବୀ ତାଙ୍କୁ ଆଶୀର୍ବାଦ କରିଥାନ୍ତୁ ଆନନ୍ଦ। ହରି ବୋଲ। ଏହି ସୁଧର୍ମ ସଭାରେ ଏତେ ଜଣ ଯେନେ ଅଛନ୍ତି, ତାଙ୍କର ଆଶୀର୍ବାଦ ତ ଏହି ଶିଶୁ ପରେ ଆନନ୍ଦ। ହରି ବୋଲ। ତାର ମାତା ପିତାଙ୍କର ଯଶ ରଖ ଆନନ୍ଦ। ହରି ବୋଲ। ଆହୁରି ଏକବାର। ହରି ବୋଲ। ବୋଲ ବନବାସୀ କି ଜୟ। ହେ ଛୁଆର ବାପା, କେନେ ଅଛ ଆସ। ଏ ଛୁଆର ମାମୁଁ, କେନେ ଅଛ ଆସ। ଏ ଛୁଆର କକା, କେନେ ଅଛ ଆସ ହୋ। ଆଡ଼୍ ବାଉଁଶ ଲେମ୍ବା ରସ। ଇ ବାବୁର ଅଜାଇ, କେନେ ଅଛ ହୋ। ଆଡ଼୍ ବାଉଁଶ ଲେମ୍ବା ରସ। ହେତ୍କି ଆଇଲେ ନାଇଁ ହୁଏ। ତାର ନନା ମାଇ ମାଉସୀ ମାନେ ଯେତେ ଅଛ ଆସ। ତାର ବବା ବଡ଼େଇ ଯେତେ ବି ତମେ ଅଛ ଆସ ହୋ। ଆଡ଼୍ ବାଉଁଶ ଲେମ୍ବା ରସ। ହଁ। ଯାହାକେ ସୁର୍ ବି ନାଇଁ ହେବା, ସେମାନେ ଲାଜେ ନାଇଁ ହେବ, କଲେ କଲେ ପଲେଇ ଆସ, କାହାକେ ନାଇଁ ବି ନା ଧରି ପାର। ହଏ ଯେ କହ। କହବା ତ, ଏ ଛୁଆର ବାପା, କେନେ ଅଛ ଆସ। ଏ ଛୁଆର ମାମୁଁ, କେନେ ଅଛ ଆସ। ଏ ଛୁଆର କକା, କେନେ ଅଛ ଆସ, ଆଡ଼୍ ବାଉଁଶ ଲେମ୍ବା ରସ। ଏ ଛୁଆର ଅଜାଇ, କେନେ ଅଛ, ଜଲଦି କରି ଷ୍ଟେଜକେ ଆସ। ଆର୍ ଛୁଆର ବାପା ଆନିଥିବ 5500। ର, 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 ର ରେ, ଯେନ୍ ଭାରଟେ ବୁହାଲେ ନାଇଁ ଛୁଆର ବୁଆକେ। କେନ୍ତା ହେବା, 40,000 ଖର୍ଚ୍ଚା କରବି ଆର୍ 5000କେ କଧରିଲେ ହେବା କେଁ? ହଁ ଯେ, କେତେ ମାଗଲ ଯେ? କେତେ ମାଗଲି? ହଁ। ବେଶୀ ନାଇଁ ମାଗି ଗୋ, 5500 ଟଙ୍କା ମାଗିଛେଁ ଛୁଆର ବାପାକେ। ଆର୍ ଛୁଆର ମାମୁଁ ଆନିଥିବ 7300, ଅତି କମ୍ ମାଗବ। ନାଇଁ କି ନି? ବଢ଼ିଆ କମ୍ ମାଗଲ ଗୋ ପିଲା। ହଁ, ହଁ। ଆର୍ ଛୁଆର ମାମୁଁ ଆନିଥିବ 7300, ତମର 5000 ବଡ଼ ହେଲା କି ମୋର 7000 ବଡ଼ ହେଲା, ମୋରଟା କମ୍ ଲା। ହଁ, ମୋରଟା ବଡ଼ ହେଇଗଲା ଗୋ। ହଁ। ଆର୍ ଛୁଆର ବୁଆ ଆନିଥିବ 7800, ଛୁଆର ମାମୁଁ ଆନିଥିବ 8900। ଆର୍ ବାଉଁଶ ଲେମ୍ବା ରସ। ଗେଲେ ଗେଲେ ଆମର୍ ସାଙ୍ଗେ ଆସ। ଏ ଗେଲେ ଗେଲେ ଆମର୍ ପାସ୍କେ ଆସ। ଆର୍ ବାଉଁଶ ଲେମ୍ବା ରସ। ଆର୍ ବାଉଁଶ ଲେମ୍ବା ରସ। ଆର୍ ଖରକରି ଗଛ କୁବେର ସମାନ। କାଣା ତଉନା ହେଇଛେ ଗୋ ତୁମର, କାଣା ତଉନା ହେଇଛେ? ଲାଗୁଛେ ହୋ, ତୁମର ସବୁ କାଁ ସରି ଯାଉଛେ। ଘର କରି ଗଛ କୁବେର ସନା। କାଣା ତ ଉଣା ହେଇଛେ ହୋ, ତୁମର କାଣା ତ ଉଣା ହେଇଛେ। ଟଙ୍କା 10,000 ତ ଦେଇଦେଲେ। ସବୁ କାଁ ସରି ଯାଉଛେ ହୋ, ତୁମର ସବୁ କାଁ ସରି ଯାଉଛେ। ନାଇଁ ଦେଲେ ନାଇଁ ଦେବ, ମୁହଁ ନାଇଁ ଫୁଲାବ। ନାଇଁ ଦେଲେ ନାଇଁ ଦେବ, ମୁହଁ ନାଇଁ ଫୁଲାବ, ଦୁମନା ନାଇଁ ହେବ, ଦୁମନା ନାଇଁ ହେବ। ନନୀ ଲୋ, ଏନ୍ତା ମୁହଁ ଫୁଲା ଫୁଲି ଭଲ୍ ନାଇଁ ଲାଗେ। ନାଇଁ ଦେଲେ ପଛେ ନାଇଁ ଦେବେ, ଯାହା ଭାବି କରି ଦେବେ। 10,000 ବଲି କାଁ ହେଲା? ଟଙ୍କା 8,000 ତ ହେଲେ ଦେବେ। ଆରେ 10,000 ମାଗଲା ଯେ କାଁ ହେଲା? ଅତି କମ୍ ସେ ଦେବେ, 12,000 ହେଲେ ତ ଦେବେ। କେନ୍ତା କାଁ? ହଁ। ହେଲେ ଯାହା ବି ଦଉନ୍, ଆର୍ ରଖିଥାଉ ଭାବ ବିଶ୍ୱାସ, ରଖିଥାଉ ଭାବ ବିଶ୍ୱାସ, ଆଡଭାନ୍ସ ଲେମ୍ବା ବୁରସ, ଆଡଭାନ୍ସ ଲେମ୍ବା ବୁରସ। ଆରେ ଦେବ କହେଲେ କାଁ ହେବ, ଆର୍ ନାଇଁ ହେବ ଦୁଃଖ ମନା ହୋ, ତୁମେ ନାଇଁ ହେବ ଦୁଃଖ ମନା। ଆରେ ଟଙ୍କା 10,000 ମାଗି ଦେନୁ ବଲି, ଆରେ ଟାମିଡ଼ି ଦେଖୁଛ ମୁନା ହୋ, ତୁମେ ଟାମିଡ଼ି ଦେଖୁଛ ମୁନା। ନାଇଁ କି ନି? ଆର୍ ଗୁଟେ କଥା, ଆରେ ହାୟ ରେ ଦୈବ ଭାବିଲେ କାଁ ହେବ? ଏଡ଼କି ବଡ଼ କାମଟେ ତ କଲ, ହେଲେ ଆର୍ ନାଇଁ ହୁଅ ଲୁକ ହସା ହୋ ତୁମେ, ନାଇଁ ହୁଅ ଲୁକ ହସା। ଆର୍ ଟଙ୍କା 10,000 ତ ଦେଇଦେଲେ ଆମକୁ, ଆର୍ ପୁରି ଯିବା ଆମର ଆଶା ହୋ ସତେ, ପୁରି ଯିବା ଆମର ଆଶା। ଆର୍ ନାଇଁ ଦେଲେ ନାଇଁ ଦେବ, ମୁହଁ ନାଇଁ ଫୁଲାବ, ମୁହଁ ନାଇଁ ଫୁଲାବ, ମୁହଁ ନାଇଁ ଫୁଲାବ। ଯଦି ନାଇଁ ଦିଆଦୁରି କଲେ କେନ୍ତା କର୍ମା ଜାନିଛ? କାଁ କବ? ଇ ଛୁଆକେ ନେଇ ଯିମା ଆମର୍ ଦେଶ। ହଏ ଗୋ, ଇ ବାଲୁ ଛୁଆ, ଗୁରସ୍ ପିଆ ଛୁଆ କେନ୍ତା କରବ? ଗୁରସ୍ ପିଆ ଛୁଆ ଯେ କାଁ ହେଲା? ଆର୍ ଆମର୍ ନନୀ ଖୁଆବେ ଡବା ଗୁରସ୍। ହଏ ଗୋ, ତମର୍ ନନୀ ଡବା ଗୁରସ୍ ଖୁଆବେ, ତମର୍ ନନୀର୍ ଗୁରସ୍ ନି ହେବାର୍ ଭାଇ। କଥା କର୍ମ ଯଦି ନାଇଁ ହେଲା ବଏଲେ, ଆର୍ ଆମର୍ ନନୀ ଖୁଆବେ ଡବା ଗୁରସ୍, ଛୁଆକେ ନେଇ ଯିମୁ ଆମର୍ ଦେଶ, ଆର୍ ବାପା ଗୁରସ୍। ଏ ଛୁଆର୍ ବାପା କେନେ ଅଛ ଆସ, ଏ ଛୁଆର୍ ମା କେନେ ଅଛ ଘାସ, ଆର୍ ବାଉଁଶ ଲେମ୍ବା ଗୁରସ୍, ଆର୍ ବାଉଁଶ ଲେମ୍ବା ଗୁରସ୍। ଜାଇ ଫୁଲରେ, ଆରେ ଜାଇ ଫୁଲ ତାଲିରେ ଭାଙ୍ଗିଲି ପାନ, ତାଲିରେ ଭାଙ୍ଗିଲି ପାନ, ଜାଇ ଫୁଲ ତାଲିରେ ଭାଙ୍ଗିଲି ପାନ। ଜାଇ ଫୁଲରେ, ଜାଇ ଫୁଲ ତାଲିରେ ଭାଙ୍ଗିଲି ପାନ, ତାଲିରେ ଭାଙ୍ଗିଲି ପାନ, ଜାଇ ଫୁଲ ତାଲିରେ ଭାଙ୍ଗିଲି ପାନ। ରାଧା କୃଷ୍ଣ ଯୁଗେ ଯୁଗେ ମିଲନ, ରାଧା କୃଷ୍ଣ ଯୁଗେ ଯୁଗେ ମିଲନ। ଜାଇ ଫୁଲରେ, ସତ ଜାଇ ଫୁଲ ଦେଖ, ଦେଖ ଲଗନ। ସତ ଜାଇ ଫୁଲ ଦେଖ, ଦେଖ ଲଗନ। ଆବାର ଫଗୁନରେ ହେମା ତ ବିହା। ଆରେ ଆବାର ଫଗୁନରେ ହେମା ତ ବିହା। ଜାଇ ଫୁଲ ନାଇଁ ନିଏ ଉଧୁଲିଆ। ସତ ଜାଇ ଫୁଲ ନାଇଁ ନିଏ ଉଧୁଲିଆ। ଆରେ ଆମର୍ ବାରି ଆଡ଼େ ବାଉଁଶ କଣ୍ଟା, ଆମର୍ ବାରି ଆଡ଼େ ବାଉଁଶ କଣ୍ଟା, ଜାଇ ଫୁଲରେ ସତ ଜାଇ ଫୁଲ କନ୍ଥା ହେମା ଘଣ୍ଟା ଘଣ୍ଟା। ଆହାରେ ମୋର୍ ଧନ କୁହିଲା ଛତି, ଆହାରେ ମୋର୍ ଧନ ସନ କୋଇଲା ଛତି, ଯାଇ ଫୁଲରେ ବେଟି ନେମି ଅଧା ରାତି। ସତେ ଯାଇ ଫୁଲ ବେଟି ନେମି ଅଧା ରାତି। ସରକେଲିରେ ଗିଡ଼ି ଗିଡ଼ି ଚର ଚର ମେଘ ଗରଜନ ରେ, ମେଘ ଗରଜନ। ଗିଡ଼ି ଗିଡ଼ି ଚର ଚର ମେଘ ଗରଜନ, ଗିଡ଼ି ଗିଡ଼ି ଚର ଚର ମେଘ ଗରଜନ। ଯୁଗେ ଯୁଗେ ରାଧା କୃଷ୍ଣ ହୋଇଲା ମିଲନ, ଯୁଗେ ଯୁଗେ ରାଧା କୃଷ୍ଣ ହୋଇଲା ମିଲନ। ତୁମର ଆମର ଭାବ ଥାଉ ସଙ୍ଗାତ, ତୁମର ଆମର ଭାବ ଥାଉ ସଙ୍ଗାତ। ହେମା କା ମିଲନ କାଏର ସରକେଲିରେ। ଆବା ଦଶହରା ହେଲାନ, ଆବା ଦଶହରା ସତେ ହେଲାନ, ହେମା କା ଭେଟ ସଜା। କୁଞ୍ଜ ବନ ଦିଶେ ସୁନ୍ଦର ହେ, କୁଞ୍ଜ ବନ ଦିଶେ ସୁନ୍ଦର। ଓ, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ। ରାଇ ସଙ୍ଗେ କାହ୍ନୁ, ରାଇ ସଙ୍ଗେ କାହ୍ନୁ ଗୋ, ରାଇ ସଙ୍ଗେ କାହ୍ନୁ। ଆରେ ରାଇ ସଙ୍ଗେ କାହ୍ନୁ ରଙ୍ଗା ଅଧର ଗୋ, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ, କାକର ଲେପନ। ଆନରେ କସ୍ତୁରୀ ଚନ୍ଦନ, ଶ୍ୟାମ ରଙ୍ଗେ କର୍ମା ଲେପନ ରେ, କର୍ମା ଲେପନ। ଏ ହୁଲ ହୁଲି ମାର କର ତାଲି, ମାର କର ତାଲି, ମାର କର ତାଲି। ଦେଇ ହୁଲ ହୁଲି ମାର କର ତାଲି, ମାର କର ତାଲି। ଏ ହୁଲ ହୁଲି ମାର କର ତାଲି, ମାର କର ତାଲି, ହୋ ମାର କର ତାଲି। ଦେଇ ହୁଲ ହୁଲି ମାର କର ତାଲି, ମାର କର ତାଲି, ହୋ ମାର କର ତାଲି। ରାଧା କୃଷ୍ଣ ଯୁଗେ ଯୁଗେ ମିଲନ। କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର, କୁଞ୍ଜ ବନ ଦିଶେ ସୁନ୍ଦର। ହରି ବୋଲ, ହରି ବୋଲ, ହରି ବୋଲ, ହରି ବୋଲ। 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 ବୋଲ ବୃନ୍ଦାବନବାସୀ କି ଜୟ। ବୋଲ ରାଧା କୃଷ୍ଣ କି ଜୟ। ସେଇ ଧୀରାଚର ମନସ୍କାମନା ପୂର୍ଣ୍ଣ ଆନନ୍ଦ ଦେବା। ଜୟ। ତାଙ୍କର ଚଲାପଥରେ ପୁଷ୍ପ ବୃଷ୍ଟି ଆନନ୍ଦ ଦେବା। ହରି ବୋଲ। ତାଙ୍କର ସପରିବାର ମଧ୍ୟ ସୁଖମୟରେ ଥାନ୍ତୁ ଆନନ୍ଦ ଦେବା। ହରି ବୋଲ। ଏହି ଗ୍ରାମବାସୀର ମଙ୍ଗଳ ଆନନ୍ଦ ଦେବା। ହରି ବୋଲ। ଏହି ଗ୍ରାମବାସୀ ସଦା ସର୍ବଦା ସୁଖମୟରେ ଥାନ୍ତୁ ଆନନ୍ଦ ଦେବା। ହରି ବୋଲ। ବୋଲ ବୃନ୍ଦାବନବାସୀ କି ଜୟ। ବୋଲ ରାଧା କୃଷ୍ଣ କି ଜୟ। ବୋଲ ମା ସୁରେଶ୍ୱରୀ କି ଜୟ। ବୋଲ ମା ମହେଶ୍ୱରୀ କି ଜୟ। ବୋଲ ମା ଦକ୍ଷିଣ କାଳୀ କି ଜୟ।